ཡ་ཀ་ས་ཇུ། འོ་ད་ཏེ་ནེ་ང་ཏང་ད་ཡང་དག་ས་ང་ཏང་མདང་ནེ་འཕྲོ་ཐུག་སྟེ་ཏེ་ནེ་ད་བདག་ཅག་གི་སྟོན་པ་སངས་རྒྱས་བཅོམ་ལྡན་འདས་སི་ཏེ་ནེ་ང་ཏང་ད་མཛད་རྣམ་ཧ་ལ་ལེ་མཛད་པ་རྣམ་ཐར་ཉུང་ཉུང་ཅིག་ང་ཏང་ཞུ་ཡོངས་ཏེ་ཨིན། ད་ཏེ་ནང་ནེ་ད་དེ་རིང་ཏེ་ནེ་ང་ཏང་ཡུམ་གྱི་ལྷུམས་སུ་ཞུགས་པའི་མཛད་པ་ཞུས་ཏེ་ཧ། ད་འོ་ད་ཏེ་བ་ད་ཡུམ་གྱི་ལྷུམས་སུ་ཞུགས་པའི་མཛད་པའི་ནང་ནེ་ཏེ་ནེ་ང་ཏང་དང་པོ་ཡུམ་གྱི་ལྷུམས་སུ་ཞུགས་ཟ་ནེ་མདང་ངེ་ཞུ་ཙོགས་ལ་མཛད་པ་ལྔ་ང་ཏང་ཧ་ལ་ལེ། གཟིགས་པ་ལྔ་གཟིགས་ཚུལ་བོ། འོ་ད་ཏེ་ནེ་བདེན་པ་ད་གཟིགས་པ་ལྔ་གཟིགས་ཚུལ་བོ་ཅི་ཨིན་ཀྱག་ཟེར་ན་དུས་ལ་གཟིགས་ཚུལ། ཏེ་ནེ་ཡུལ་ལ་གཟིགས་ཚུལ། ཏེ་ནེ་རིགས་ལ་གཟིགས་ཚུལ། ཏེ་ནེ་རུས་ལ་གཟིགས་ཚུལ་ཧ་ལེ། འོ་ད་ཏེ་ན་ཙོགས་ལ་ཏེ་ནེ་ང་ཏང་ཡུམ་ལ་གཟིགས་ཚུལ་ཟེར་ཏེ་ད་གཟིགས་པ་ལྔ་ཏེ་ཟུག་ཞིག་ཨིན་ཀྱག། ད་ཨིན་ན་ང་ཏང་ད་དུས་ལ་གཟིགས་ཚུལ་ཞུ་ཁན་བོ་ད་ནི་དུས་ལ་ཏེ་ནེ་དུས་སྙིགས་མ་ལྔ་བདོ་ཞུ་ཁན་ནི་ང་ཏང་དག་ས་ཞལ་ལྟ་ཞིག་སལ་ལེ་ནོག། ད་ཏེ་སྙིགས་མ་ལྔ་བདོ་བོ་ཏེ་ནེ་དུས་སི་ནང་ང་ཚེ་སྙིགས་མ་དང་། འོ་ད་ཏེ་ནེ་ང་ཏང་དུས་སྙིགས་མ་དང་ཉོན་མོངས་སྙིགས་མ་དང་སེམས་ཅན་སྙིགས་མ་དང་ཏེ་ནེ་ང་ཏང་དག་ས་ལྟ་བ་སྙིགས་མ་ཞུ་ཁན་ཅིག་ཏེ་ཟུག་སོང་ཡ་ཀྱག། ད་ཏེའོ་ང་ཏང་ཨིན་ན་འཕྲོས་མི་ཐུག་ག་ལ། ད་ཨིན་ན་ཏེ་ནེ་ང་ཏང་དེ་དུས་ཏེ་ནེ་ང་ཏང་དུས་ལ་གཟིགས་ཚུལ་ཞུ་ཁན་བོ་ཏེ་ནེ་ག་ཟུག་ཞིག་ཨིན་ཀྱག་ཞུ་ན། འོ་ད་ཏེ་ནེ་སྔོན་མ་ཏེ་ནེ་སྔོན་མ་སྔོན་མ་ཏེ་ནེ་དག་ས་ང་ཏང་ད་དག་ས་སྟོན་པ་ཐུགས་རྗེ་ཅན་ད་རུང་སངས་མ་རྒྱས་སི་སྔོན་རོལ་དུ་ཏེ་ནེ་རྒྱལ་བ་རིན་ཆེན་སྙིང་པོ་ཞུ་ཁན་ནི་དྲུང་ནེ་ཧ་ལ་ལེ། ཁོང་ངི་དྲུང་ནེ་ཏེ་ནེ་ང་ཏང་བྲམ་ཟེ་རྒྱ་མཚོའི་རྡུལ་གྱིས་ཞུ་ཁན་བོ་ནེ་ཏེ་ནེ་ང་ཏང་འོ་ཏེ་རྡུལ་གྱིས་འོ་ད་ཏེ་ནེ་ང་ཏང་དག་ས་རྒྱལ་བ་རིན་ཆེན་སྙིང་པོའི་སྤྱན་སྔ་ན་ཏེ་ནེ་ང་ཏང་བྲམ་ཟེ་རྒྱ་མཚོའི་རྡུལ་གྱིས་ཏེ་ནེ་ཚེ་ལོ་800པའི་དུས་ལ་ཞུ་ནོག། ད་ང་ཏང་དག་ས་འོ་ད་ང་ཏང་མི་གུན་ནི་ཚེ་ལོ་ཚེ་ཚད་ཙོགས་པོ་ཏེ་ནེ་100ཡོད་དེ་དུས་ལ་ཏེ་ནེ་འོ་ཏེ་རྒྱལ་བ་རིན་ཆེན་སྙིང་པོ་ཧ་ལ་ལེ། རྒྱལ་བ་ཏེ་ནེ་འཛམ་བུ་གླིང་ང་ཕེབས་ཏེ་ཏེ་ནེ་མི་གུན་ནི་ཏེ་ནེ་འགྲོ་དོན་མཛད་དིན་མོལ་ཏེ་ཏེ་ནེ་འགྲོ་དོན་མཛད་ཅེས་མཛད་དིན་ཏེ་ནེ་མི་སེམས་ཅན་ཚང་མ་ལ་ཏེ་ནེ་ཆོས་སྟན་ན་མཛད་ཅེས་སི་ཏེ་ནེ་དམ་བཅའ་མཛད་པིན་མོལ་འདུག་ག་ལེ། ཏེ་ན་ནང་བཞིན་ད་ཏེའི་སྟིང་ནེ་ཏེ་ནེ་དག་ས་ང་ཏང་ལྷའི་བུ་དམ་པ་ཏོག་དཀར་མེད་ད་ལེ། ཏེ་ནེ་ལྷའི་བུ་དམ་པ་ཏོག་དཀར་པོ་འོ་ད་ཏེ་ནེ་སྔན་མ་ཏེ་ནེ་ཐུགས་བསྐྱེད་ཚུལ་ཏེ་ནེ་ང་ཏང་དག་ས་སྤྱན་སྔར་ཏེ་ནེ་ང་ཏང་དམ་བཅའ་ཙོགས་པོ་ཧ་ལ་ང་ཏང་དམ་བཅའ་མཛད་ཁན་དམ་བཅའ་ཟེར་ན་ང་ཏང་ཨི་ཟུག་ཞུ་ན་ང་ཏང་བ་ད་ཞུ་ཅེས་མེན་ན། དམ་བཅའ་མཛད་ཁན་ནང་བཞིན་ཅིག་འོ་ད་ཏེ་ནེ་ལྷའི་བུ་དམ་པ་ཏོག་དཀར་ཧ་ལ་ལེ་ཁོང་ངི་ནེ་ཏེ་ནེ་ཐུགས་དགོངས་ལ་ད་སྔན་མ་ཏེ་ནེ་ཏེ་དང་མཉམ་པོ་ཏེ་ནེ་ང་ཏང་ཕྱོགས་བཅུའི་རྒྱལ་བ་རྣམས་ཀྱིས་ཡང་དང་ཡང་ཏེ་ནེ་བསྐུལ་བ་མཛད་ཁན་བོ་ལ་བརྟེན་ཏེ་ད་ང་ཏེ་ནེ་མི་ཡུལ་འཛམ་བུ་གླིང་ང་ཧ་ལ་ཏེ་ནེ་མི་ཡུལ་འཛམ་བུ་གླིང་ང་ཕེབས་ཤེས་སི་དུས་ལ་བབས་ཏེ་ཨིན་ནོག་བསམ་སྟེ་ཏེའོ་གཟིགས་ས་མཛད་པ་སང་ཏེའོ་ང་ཏང་དུས་ལ་གཟིགས་པ་ཞིག་ཨིན་ནོག་ཧ་ལ་ལེ། ཨིན་ན་ཡང་ད་དག་ས་ང་ཏང་བདེན་པའི་ཏེ་ནེ་གཟིགས་པ་ལྔ་ཡང་ཞུ་ཅེས་མ་མང་པོ་འདུག་ག་ལེ། ད་ཏེ་ན་ནང་བཞིན་ཅིག་ཏེ་ནེ་ང་ཏང་ཡུལ་ལ་གཟིགས་ཞུ་ན་ད་ང་ཏང་ཡུལ་ལ་ད་དང་པོ་ང་ཏང་དུས་ལ་གཟིགས་ས་ཏེ་ནེ་གཉིས་པ་ཡུལ་ལ་གཟིགས་ཤོག་པ། ད་ཡུལ་ལ་གཟིགས་པ་ནི་ཏེ་ནེ་ང་ཏང་དག་ས་སངས་རྒྱས་འཇིག་རྟེན་དུ་བྱོན་ཅེས་པོ་ཁོ་རང་ཅི་ཕི་ཨིན་ཀྱག་ཟེར་ན་ང་ཏང་འགྲོ་བ་སེམས་ཅན་ཚང་མའི་དོན་དག་ཨིན་ཀྱག་ཧ་ལ་ལེ། འོ་ད་ཏེ་ནང་ནང་ཏེ་འགྲོ་བ་ཡི་ནང་ནང་ཏེ་ནེ་ང་ཏང་དག་ས་འདུལ་ཅེས་པོ། ད་འདུལ་ལ་མཛད་ཅེས་ང་ཏང་འདུལ་བཅུག་ག་མཛད་ཅེས་སི་གཙོ་བོ་ཡ་ང་ཏང་ལྷ་ཨིན་ཀྱག་ཡ་མི་ཨིན་ཀྱག་ཧ་ལ་ལེ། ལྷ་དང་མི་གཉིས་ཨིན་ནོག། ད་འདུལ་བཅུག་ག་མཛད་ཅེས་པོ་སངས་རྒྱས་དང་མཉམ་པོ་སངས་རྒྱས་སི་གསུང་ངི་ཐོག་ནེ་ང་ཏང་འདུལ་བཅུག་ག་མཛད་ཅེས་པོ་ཡ་ལྷ་ཨིན་ནོག་ཡ་མི་ཨིན་ནོག་ཧ་ལ་ལེ། ད་སྐྱོད་པ་སང་ཏེ་ནང་ནང་ཏེ་ནེ་ང་ཏང་ལྷ་ཡུལ་དང་མི་ཡུལ་གཉིས་སི་ནང་ནེ་ཏེ་ནེ་མི་ཡུལ་བོ་ལྡམ་མ་མཛད་དེ་ཏེ་ནེ་མི་ཡུལ་ལི་ནང་ནང་ཏེ་ནེ་བདེན་པ་ད་ང་ཏང་ཡང་ཕྱོགས་མ་མང་པོ་ཞིག་ཡོད་ཀྱག་ལེ། ཕྱོགས་མ་མང་པོ་ཞིག་ད་ང་ཏང་མི་ཡུལ་ལའང་ཏེ་ནེ་ང་ཏང་འཛམ་བུ་གླིང་པའང་ཏེ་ནེ་ང་ཏང་ཕྱོགས་མང་པོ་ཞིག་ཡོད་པ་ཏེ་ནང་ནང་ཏེ་ནེ་ང་ཏང་གླིང་བཞིའི་ནང་ནེ་ཏེ་ནེ་ང་ཏང་འཛམ་བུ་གླིང་ཧ་ལ་ལེ། འཛམ་བུ་གླིང་གླིང་ད་ཅི་ཕི་ལྡམ་མ་མཛད་ཀྱག་ཟེར་ན་འོ་ད་ང་ཏང་མི་ཡུལ་འཛམ་བུ་གླིང་ངི་ཏེ་ནེ་འཛམ་བུ་གླིང་བོ་ཏེ་ནེ་མ་ནེ་ཏེ་ནེ་ངོ་མཚར་ཧ་ལ་ངོ་མཚར་ལྔ་དང་ལྡན་ཏེ་མོལ་ལ་ནོག། འི་འཛམ་བུ་གླིང་པའི་ནང་ཏེ་ནེ་པད་ངོ་མཚར་ཙོགས་པོ་ཧ་ལས་ཤེས་ཙོགས་པོ་ལྔ་དང་ལྡན་ཏེ། ད་ཏེ་ཅི་ཨིན་ཀྱག་ཟེར་ན་འོ་ད་འཛམ་བུ་གླིང་ངི་ཤར་ཕྱོགས་པོ་ནེ་ཏེ་ནེ་ང་ཏང་རྗེ་བཙུན་བརྟན་པའི་འཁོར་ལོ། ད་བརྟན་པའི་འཁོར་ལོ་ཞུ་ན་རྗེ་བཙུན་འཇམ་པའི་དབྱངས་ཞུ་ནོག་ཧ་ལ། འཇམ་པའི་དབྱངས་ངི་ཏེ་ནེ་སྤྲུལ་པའི་ཞིང་ཁམས་ཞུས་ཏེ་ཏེ་ནེ་འཇམ་པའི་དབྱངས་ངི་ཏེ་ནེ་སྤྲུལ་པའི་ཞིང་ཁམས་ཏེ་ནེ་ང་ཏང་རི་བོ་རྩེ་ལྔ་ཞུ་ནོག། ད་དག་ས་ང་ཏང་རྒྱ་ནག་རི་བོ་རྩེ་ལྔ་ཟེར་ཏེ་ཀ་བོ་ཏེ་ནེ་ང་ཏང་ད་དག་ས་རྒྱ་ནག་གི་སྐད་ དེ་ན་ཝུ་ཧྲེན་ཐན་མོལ་ཅེན་པ། ཝུ་ཧྲེན་ཐན་ཟེར་ན་རི་རྩེ་ལྔ་པ་ཟེར་ཙོགས་ལ་ཧ་ལ། དེ་ནས་རྒྱ་ནག་རི་བོ་རྩེ་ལྔ། དེ་ནས་ལྷོ་ཕྱོགས་ཀ་དེ་ནས་ང་ཏང་ད་འཕགས་པ་སྤྱན་རས་གཟིགས་ཀྱི་དེ་ནས་ཞིང་ཁམས་དེ་ནས་གནས་མཆོག་པོ་ཏ་ལ། འོ་ད་དེ་ནས་ནུབ་པ་དེ་ནས་ང་ཏང་དཔའ་བོ་དང་རྣལ་འབྱོར་མ་གུན་ནི་དེ་ནས་ང་ཏང་ཞིང་ཁམས་དེ་ནས་ཨོ་ཌི་ཡན་ཞུས་ཏེ། ད་དག་ས་ང་ཏང་དེ་ནས་ནུབ་ཕྱོགས་ཨོ་ཌི་ཡན་ཞུས་ཏེ་ཀ་བོ་དེ་ནས་ཨུ་རྒྱན་གྱི་སློབ་དཔོན་ཆེན་པོ་པདྨ་འབྱུང་གནས་ཀྱིས་དེ་ནས་བྱིན་གྱིས་བརླབས་པའི་གནས། འོ་ད་དེ་ནས་བྱང་ཕྱོགས་སུ་དེ་ནས་ང་ཏང་དཔལ་ཕྱག་ན་རྡོ་རྗེ་ཧ་ཀ་བོ་ང་ཏང་གསང་བའི་བདག་པོ་ཕྱག་རྡོར་བཛྲ་པཱ་ཎི་དེ་ནས་ཁོང་གིས་དེ་ནས་ཁོང་དང་དེ་ནས་ཉེ་བའི་སྲས་ཆེན་བརྒྱད་ཀུན་དེ་ནས་རྒྱལ་པོའི་ཚུལ་ལ་ཕེབས་ཏེ་ང་ཏང་འགྲོ་བའི་དོན་དག་ང་ཏང་སེམས་ཅན་ཚང་མ་འགྲོ་བའི་དོན་དག་ཚང་མ་དེ་ནས་མཛད་མཁན་ནི་དེ་ནས་ཞིང་ཁམས་ཡ་གནས་དེ་ནས་ཤམྦྷ་ལ་ཞུས་ཏེ། འོ་ད་ཨི་བོ་དེ་ནས་ང་ཏང་ཅི་ཞུ་ནོག་ཟེར་ན་ངོ་མཚར་ལྔ་དང་ལྡན་པའི་ཞིང་ཁམས་ཞུས་ཏེ་བདེན་པའི་ད་འོ་དེ་བོ་དེ་ནས་ང་ཏང་ག་རུ་ཡོད་ཀྱག་ཟེར་ན་འོ་ད་མི་ཡུལ་འཛམ་བུ་གླིང་ང་ཡོད་དེ་ནོག་ཟེར་ནོག། ཡར་ལྷོ་འཛམ་བུ་གླིང་ང་ཡོད་དེ་ནོག་ཟེར་ནོག། གླིང་བཞིའི་ནང་ནས་འོ་ད་དེ་ནས་འོ་དེ་དེ་ནས་ང་ཏང་གླིང་ངི་དེ་ནས་ཕྱོགས་མཚམས་ཚང་མ་ཧ་ལ་ལེ། དེ་ནས་ཡང་འོ་དེ་དག་ས་ང་ཏང་ཤམྦྷ་ལ་དེ་ནས་འོ་དེ་གླིང་གུན་ནི་དེ་ནས་ཕྱོགས་མཚམས་སུ་དེ་ནས་ང་ཏང་ཟུང་འཇུག་ཧ་ལ་ལེ། ཟུང་འཇུག་སྒྲུབ་པའི་དཔའ་བོ་མོལ་ཏེ་ད་ང་ཏང་སྔགས་ཕྱོགས་ནས་ཟུང་འཇུག་སྒྲུབ་པའི་དཔའ་བོ་དང་དཔའ་མོ་མང་པོ་དེ་ནས་པ་བཞུགས་པའི་གནས། དེ་ནས་སེམས་ཅན་ནི་འགྲོ་དོན་ཅོ་ཅེས་སི་གནས། དེའང་སེམས་ཅན་ནི་འགྲོ་དོན་པོ་མདོའི་ཕྱོགས་ནས་མཛད་མཁན་ཅིག་དང་སྔགས་སི་ཕྱོགས་ནས་མཛད་མཁན་གཉིས་ཀ་ཟུང་དུ་འབྲེལ་ཏེ་གཉིས་ཀ་མཉམ་པོ་འབྲེལ་ཏེ་དེ་ནས་ང་ཏང་སངས་རྒྱས་ཀྱི་བསྟན་པ་རྒྱས་པར་འགྱུར་བཅུག་པའི་དེ་ནས་གནས། ཀ་བོ་དེ་ནས་དག་ས་ང་ཏང་ཨི་ལྔ་པོ་དེ་ནས་འཛམ་བུ་གླིང་ཞུས་ཏེ་ལྷོ་འཛམ་བུ་གླིང་ལྷོ་འཛམ་བུ་གླིང་འོ་དེ་བོ་དེ་ནས་ང་ཏང་ཡུལ་པོ་དེ་བོ་གཟིགས་ས་མཛད་དེ་ནོག་མོལ་ཏེ་ནོག། འོ་ད་ལྷོ་འཛམ་བུ་གླིང་པོ་དེ་ཟུག་གཟིགས་ས་མཛད་ཀྱག། ད་གསུམ་པ་བོའི་ཀ་ནས་དེ་ནས་ང་ཏང་རིགས་ལ་གཟིགས་ཤོག་པ། ད་རིགས་ལ་རིགས་ས་ལ་ལེ་རིགས་རུས་ཟེར་ཏེ་ད་རིགས་ལ། འོ་ད་ལྟོས་ཅི་མོལ་ཏེ་ནོག་ཟེར་ན་འོ་ད་ང་ཏང་སངས་རྒྱས་ཚང་མ་སངས་རྒྱས་ཚང་མས་དེ་ནས་མཆོག་གི་སྤྲུལ་སྐུ་དེ་ནས་མཛད་དེ་བསྟན་མཁན་བསྟན་ནས་དུས་ལ་ཟེར་ནོག། སངས་རྒྱས་ཚང་མ་ད་མཆོག་གི་སྤྲུལ་སྐུ་ང་ཏང་མཆོག་གི་སྤྲུལ་སྐུ་མཛད་དེ་ང་ཏང་འགྲོ་བའི་འགྲོ་དོན་མཛད་དེ་ཅིག་ནང་དེ་ནས་ང་ཏང་བསྟན་ན་མཛད་མཁན་ནི་ཚེ་དེ་ནས་ང་ཏང་དེ་དུས་ལ་དེ་ནས་ང་ཏང་ཅི་ཡོད་ཀྱག་ཟེར་ན་འོ་དེ་དུས་སུ་དེ་ནས་མཆོག་གི་སྤྲུལ་སྐུའི་རྣམ་པའི་ནང་སྤྲུལ་ཏེ་དེ་ནས་མཛད་པ་བསྟན་ནས་དུས་ལ་དེ་ནས་ང་ཏང་རྒྱལ་རིགས་ཤིག་དང་བྲམ་ཟེ་རིགས་ཟེར་ཏེ་ང་ཏང་གཉིས་ཡོད་ཀྱག། ཡ་རྒྱལ་པོའི་རིགས་ཡ་ང་ཏང་བྲམ་ཟེ་རིགས་ཟེར་ཏེ་གཉིས་ཡོད་ཀྱག། ཀ་བོ་དེ་ནས་ང་ཏང་གཅིག་པའི་བྲམ་ཟེ་བྲཱ་མན་ཞུ་བ་མི་ར་ད་དེ་ང་ཏང་བདེན་པ་རྒྱ་གར་རི་ན་དེ་ནས་མ་ནས་ད་ང་ཏང་སྔོན་མ་ཞུ་བའི་ཙོགས་ལ་མ་རིགས་མཐོན་པོ་ཞིག་ཡིན་ཀྱག་པ། འོ་ད་བྲཱ་མན་ནི་རིགས་ཟེར་དང་དེ་ནས་རྒྱལ་པོའི་རིགས་པོ་དེ་ནས་སྐུ་འཁྲུངས་ན་དེ་ནས་མཛད་པ་འཕྲིན་ལས་ཙོགས་པོ་མ་རྒྱ་ཤ་མྱོང་ཅེས་དང་འོ་ད་དེ་ནས་མཛད་པ་འོ་མ་ནས་ང་ཏང་ཁྱབ་ཆེན་མོ་ཡོང་ཅེས་དང་དེ་ནས་རྒྱལ་བའི་མཛད་པའོ་དེ་ནས་ང་ཏང་བདེན་པ་ཁྱབ་ཆེན་མོའི་ཐོག་ནས་སྒྲུབ་ཉན་ཅེས་ཤིག་ཡོད་པ་སང་འོ་དེ་བོ་ནང་དེ་ནས་ང་ཏང་རིགས་པོ་དེ་ནས་ང་ཏང་དག་ས་བྲམ་ཟེ་རིགས་དང་རྒྱལ་རྒྱུད་གཉིས་སི་ནང་ནས་དེ་ནས་རྒྱལ་རྒྱུད་རྒྱལ་པོའི་རྒྱུད་པར་མ་ཆད་མཁན་ནི་རིགས་དེ་ནས་ང་ཏང་མ་གཙང་མ་ཧ་ལ་ལེ་དེ་ནས་མ་ནས་དྲི་མ་མ་ནས་མ་གོས་མཁན་ནི་རྒྱལ་པོའི་རིགས་པོ་དེ་ནས་ང་ཏང་རྒྱལ་པོ་བཟའ་ཚང་ཡིན་ཀྱག། ད་འོ་རྒྱལ་པོ་བཟའ་ཚང་ངི་དེ་ནས་སྲས་ལ་དེ་ནས་ད་ང་ཏང་རིགས་སོགས་པོ་དེ་བོ་གཟིགས་ས་མཛད་ཀྱག་ཞུ་བ་ནོག། སྐྱོད་ཚ་ལེ། འོ་ད་དེ་ཡུལ་ང་ལ་ང་ཏང་སྤེ་ར་ཡོངས་ཏེ་ནོག། ད་རྒྱལ་པོའི་རིགས་ལ་འཁྲུངས་དགོས་ཤེས་པོ་ཅི་ཡོད་ཀྱག་ཞུ་མཁན་པོ། འོ་ད་དེ་ནས་རྒྱལ་པོའི་རིགས་ལ་འཁྲུངས་ན་འོ་དེ་ང་ཏང་ཅི་ཡོད་ཀྱག་ད་འགྲོ་དོན་ཆེན་པོ་ཁྱབ་ཆེན་མོ། འོ་ད་དེ་ནས་ང་ཏང་བདེན་པའི་དེ་ནས་འགྲོ་དོན་ཀུན་པ་རྒྱ་ཆེན་མོ་སྒྲུབ་ཅེས་སི་ཕི་ཡ་དེ་ནས་མ་ཕན་ཐོགས་ཆེན་མོ། ཀའོ་ང་ཏང་དེ་ནས་རྒྱལ་པོའི་རིགས་སུ་ཕེབས་མཁན་པའི་བྱས་ཏེ་དེ་ནས་ང་གཟི་བརྗིད་དང་དཔལ་དང་ལྡན་པ། འོ་ད་དེ་ན་ནང་བཞིན་ཅིག་དེ་ནས་ང་ཏང་འགྲོ་དོན་རྒྱས་པ་ཡོང་ཅེས་འགྲོ་དོན་རྒྱ་ལ་སྒྲུབ་ཐུབ་ཅེས་སི་ཕི་ཡ་དེ་ནས་རྒྱལ་རིགས་དེ་རྒྱལ་རིགས་སི་ནང་ནས་དེ་ནས་གཙང་མ་དང་དྲི་མ་མེད་པའི་རིགས་དེ་ནས་རྒྱལ་པོ་བཟའ་ཚང་གི་སྲས་ལ་དེ་ནས་རིགས་ལ་གཟིགས་ཀྱག་ཞུ་ནོག། འོ་ད་དེ་ནས་ང་ཏང་བཞི་པ་རུས་ལ་གཟིགས་ཞུ་ཅེས་དོན་དག་པོ་ང་ཏང་ཅི་ཡིན་ཀྱག་ཟེར་ན་རུས་ཧ་ལ་རུས་ལ་གཟིགས་ཞུ་ཅེས་པོ་ད་བདེན་པའི་དེ་ནས་ང་ཏང་རུས་པོ་ཅི་ཡོད་དགོས་ཟེར་ཀྱག་ཟེར་ན། དེ་ནས་ང་ཏང་ཨ་བ་ལེ་དང་ཨ་མ་ལེ་གཉིས་ཀའི་དེ་ནས་རུས་སོགས་པོ་དེ་ནས་གཅིག་ཡིན་དགོས་ས་མེད་ཀྱག་ཧ་ལ་ལེ། རུས་གཅིག་ཡིན་ན་ད་དེ་བོ་དེ་ནས་ང་ཏང་ཞུ་ན་གཉེན་ཞུ་བ་མེད་ད། ང་ཏང་གཉེན་རྒྱུད་གཅིག་པ་རྒྱུད་པ་དྲག་གཅིག་པ་ཞུ་བ་མེད་ད། འོ་དེ་ཡིན་ན་དེ་བོ་འགྲིག་ག་མེད་ཀྱག། ད་དེ་མེན་པ་སང་དེ་ནས་ཁོང་གི་རིགས་པོ་དེ་ནས་ང་ཏང་ཡབ་ཡུམ་གཉིས་ཀའི་རིགས་པོ་དེ་ནས་སྐྱེ་བ་དེ་ནས་ང་ཏང་བདུན་ཚུན་ཆད་ཞུ་བ་ནོག་ལེ། སྐྱེ་བ་མ་ནས་བདུན་བར་དུ་དེ་ནས་བདེན་པ་གཅིག་དང་གཅིག་གི་དེ་ནས་ང་ཏང་རུས་པ་མ་འདྲེས་མཁན་ཞུས་ཏེ། ད་ང་ཏང་རུས་པ་འདྲེས་ན་གཉེན་ལ་འགྱུར་ར་ནོག། གཉེན་ཚན་ལ་འགྱུར་ར་ནོག། དེ་སྐྱོད་པ་སང་དེ་ནས་སྐྱེ་བ་བདུན་ཚུན་ཆད་ ཏེ་ནེ་ང་ཏང་པད་ཡ་ཚུན་ཆད་ཏེ་ནེ་ཉམས་ཏེ་བོའི་ནང་ན་ཏེ་ནེ་སྐྱོན་གྱི་ལྷད་མ་ནེ་མ་གོས་ཁན་ཧ་ལ་གཙང་མ་ཧ་ལ་ལེ། འོ་ད་འོ་ཏེ་ང་ཏང་ཞུ་ན་ཀ་ཏོ་ཏེ་ནེ་ང་ཏང་པད་ཏེ་ནེ་བདུན་ཏེ་ནེ་ང་ཏང་ཏེ་ཞུ་བ་མེད་ར་སྐྱེ་བ་བདུན་ཚུན་ཆད་ཏེ་ནེ་ཉམས་མེད་ཉམས་མེད་དང་སྐྱོན་བྲལ། ཏེ་ནེ་སྐྱོན་བྲལ་ཞིག་ཏུ་ཏེ་ནེ་འཁྲུངས་ས་མཛད་དིན་འཁྲུངས་ས་མཛད་དིན་མོལ་ཁན་ནི་ཏེ་ནེ་ཁོང་ནི་བཞེད་པ་ཙོགས་པོ། ཏེ་ནང་ན་ཏེ་ནེ་ཡབ་རྒྱལ་པོ་ཟས་གཙང་དང་ཡུམ་སྒྱུ་མ་ལྷ་མཛེས་ཁོང་རྣམ་པ་གཉིས་ལ་གཟིགས་ས་མཛད་ཀྱག་ཞུ་ནོག། ད་འོ་ཏེ་ཡུམ་སྒྱུ་མ་ལྷ་མཛེས་དང་ཡབ་རྒྱལ་པོ་ཟས་གཙང་ངི་ཏེ་ནེ་ཁོང་ནི་རུས་ཙོགས་པོ་ཏེ་ནེ་བདེན་པ་ཏེ་ནེ་ང་ཏང་སྐྱེ་བ་བདུན་ཚུན་ཆད་ཏེ་ནེ་ཉམས་མེད་དང་སྐྱོན་བྲལ་ཞིག་ཨིན་ཀག་པ་ཏེ་བོའི་ནང་ཏེ་ནེ་ཡུམ་སྒྱུ་མ་ལྷ་མཛེས་དང་ཡབ་རྒྱལ་པོ་ཟས་གཙང་གཉིས་ལ་གཟིགས་ཀྱག་མོལ་ལ་ནོག། ཏེ་ནང་ན་ཏེ་ནེ་ཡབ་རྒྱལ་པོ་ཟས་གཙང་ངི་གདུང་རྒྱུད་ནིག་ཏེ་ནེ་ང་ཏང་ང་ལ་ཤད་ཚལ་ཤཱཀྱའི་རིགས་འཛིན་ཨིན་ནང་ཏེ་ནེ་ཡུམ་སྒྱུ་མ་ལྷ་མཛེས་ནིག་ཏེ་ནེ་ང་དང་ང་ཞུས་ཁན་ཙོགས་ལ་ཏེ་ནེ་ང་ཏང་ལྷ་སྟན་གྱི་རྒྱལ་པོ་ཏེ་ནེ་ལེགས་པ་རབ་གསལ་དང་ཏེ་ནེ་བཙུན་མོ་ལུམྦི་ནི་གཉིས་ཀྱི་སྲས་ཧ་ལ་ཁོང་ངི་ཏེ་ནེ་ང་ཁོང་གཉིས་ལ་ཏེ་ནེ་སྲས་གཅིག་དང་སྲས་མོ་གཉིས་བྱུང་ཀག་པ་ལེ། ཏེ་ནང་ན་ཏེ་ནེ་ང་ཏང་བྱུང་ངི་དུས་ལ་ཏེ་ནེ་ངོ་མཚར་བའི་ལྟས་དང་ཧ་ལ་པད་ལྟས་མང་པོ་མ་ནེ་ལྟས་བཟང་པོ་མང་པོ་དང་མཉམ་པོ་ཏེ་ནེ་སྲས་མོ་ཆེ་བ་ཆེ་བ་ཅིག་འཁྲུངས་ཀྱག། ཏེ་ནེ་ཏེ་སྲས་མོ་ཆེ་བ་མ་མཛེས་ཤིང་ཡིད་དུ་འོང་བ། ཏེ་ནེ་བདེན་པ་པད་ཏེ་ནེ་ང་ཏང་ཏེ་ནེ་མིའི་བུ་མོ་ལས་པད་ཏེ་ནེ་ཏེས་ད་མིའི་བུ་མོ་གུན་ནི་སང་ཏེ་ནེ་མ་ནེ་ཧ་ལས་ཤེས་སི་ཏེ་ནེ་མ་ནེ་ང་ཏང་ཞུ་ན་མ་ནེ་ད་སྒྱུ་འཕྲུལ་ཧ་ལ་སྒྱུ་མ་ཙོགས་ཏེ་ནེ་ང་ཏང་ནང་ལ་པད་རང་བཞིན་མེད་པ་མ་ནེ་ཏེ་ཟུག་བདེ་མོ་ཞིག་ག་ལ་པད་ཁོ་རང་ཧ་ལས་ཤེས་སི་ཏེ་ནེ་བདེ་མོ་ཞིག་དང་ཏེ་ནེ་མ་ནེ་ཕུན་སུམ་ཚོགས་པ་ཞིག་ཡོད་པ་སང་ཏེ་ནེ་ཏེ་བོའི་ཆ་ནེ་ཁོང་ལ་ཏེ་ནེ་སྒྱུ་མ་ལ་སྒྱུ་འཕྲུལ་མ་ཞེས་ཏེ་ཏེ་ཟུག་གྲགས་ཀྱག་ཞུ་ནོག། འོ་ད་ཏེ་ན་ནང་བཞིན་ཅིག་ཏེ་ནེ་ཡང་ཏེ་སྟིང་ནེ་ཏེ་ནེ་ང་ཏང་མཚན་མཁན་ཟེར་ནོག་ད་ལེ། མཚན་མཁན་གྱི་རྟགས་ཧ་ལ་རྟགས་ཏེ་ཏེ་ནེ་ང་ཏང་ལུང་གིས་བསྟན་པ་བཞིན་ཡང་ཏེ་ནེ་སྐྱེས་བུ་ཆེན་པོའི་མཚན་དང་ལྡན་པའི་ཏེ་ནེ་སྲས་ཤིག་ཡང་བསྟན་སྲས་ཤིག་ཡང་ཏེ་ནེ་བལྟམས་ཀྱག་ཞུ་ནོག། སྲས་མཆོག། ད་ཡུལ་ང་ཏང་སུ་ཞུ་ནོག་ཡུམ་སྒྱུ་མ་ལྷ་མཛེས་དང་ཏེ་ནེ་ང་ཏང་རྒྱལ་པོ་ལེགས་པ་ཏེ་ནེ་རབ་གསལ་ཏེ་ཏེ་ནེ་རྒྱུད་ཙོགས་ད་ཁོང་ནེ་ཏེ་ནེ་ཁོང་ལ་སུ་འཁྲུངས་ཞུ་ཁན་བོ་ནོག། ཏེ་ནེ་སྲས་པོ་མཆོག་ཏུ་གྱུར་བ་ཏེ་ནེ་དགའ་བོ་ཞུ་ཁན་ཅིག་འཁྲུངས་ཀྱག། ཏེ་ནེ་ཏེ་སྟིང་ནེ་ཡང་སྲས་མོ་ཧ་ལ་ཆུང་བ་ཞིག་ཡང་འཁྲུངས་ཏེ་ནོག་པ། འོ་ཏེ་འཁྲུངས་སེ་དུས་ལ་ཏེ་ནེ་ང་ཏང་འཇིག་རྟེན་དུ་ཏེ་ནེ་འོད་སྣང་ངི་ཁྱབ་པིན་མོལ་འདུག་ག་ལེ། ཏེ་ནེ་ང་ཏང་སངས་རྒྱས་ཀྱི་མཛད་པ་ཏེ་ནེ་བསྟན་པའི་ཏེ་ནེ་སྒྲ་མང་པོ་ཞིག་ང་ཏང་ཏེ་སྒྲ་དང་ཏེ་ནེ་ང་ཏང་དགེ་བའི་མཚན་མ་དང་རྟགས་སྣ་མིན་སྣ་ཚོགས་མ་མང་པོ་ཞིག་བྱུང་པིན་མོལ་འདུག་ག། ཏེ་ནང་ནེ་ཏེ་ནེ་ང་ཏང་སྲས་མོ་ཆེ་བ་སྒྱུ་འཕྲུལ་མ་ཞུས་ཏེ་ད་ལེ་དག་ས་སྟོན་པ་ཐུགས་རྗེ་ཅན་ནི་ཨ་མ་ལེ་ནོག། སྒྱུ་འཕྲུལ་མ་ལ་ཀྱང་ཏེ་ནེ་ང་ཏང་པ་ཏེ་ནེ་སྒྱུ་འཕྲུལ་མ་ཏེ་ནེ་ཅི་ཡོད་ཀྱག་ཟེར་ན་མ་ནེ་ཁོང་ཏེ་ནང་ནེ་ད་ཡ་ཏེ་ང་ཏང་སྲས་མོ་གཉིས་སི་ནང་ནེ་ཏེ་ནེ་སྲས་མོ་ཆེ་བ་སྒྱུ་འཕྲུལ་མ་གཟིགས་ཏེ་གཟིགས་ས་མཛད་ཀྱག་ཟེར་ནོག། ད་ཁོང་ལ་གཏམ་བཤད་ལ་ད་ཏེ་བོ་ཅི་ཡོད་ཀྱག་ཟེར་ན་ཏེ་སྲས་མོ་ཆེ་བ་ཏེ་ནེ་མཛེས་ཤིང་ལྟ་ན་སྡུག་པ་ཏེ་ནེ་མ་ནེ་ལེགས་ཆ་ཟེར་ན་པ་ཁོ་རང་མ་ནེ་ཁོང་ནེ་མཛད་བཟོ་ཏེ་ནེ་མ་ནེ་ཁོ་རང་ཅི་མཛད་པ་མཛད་དེ་ཅི་ཞིག་ཁོང་ནེ་ཅི་ག་མི་ཞིག་གི་ཁོང་གཟིགས་སེ་འགྲོ། ཏེ་ནེ་བདེན་པའི་ད་སྒྱུ་མའི་འཕྲུལ་པ་ལ་བྱུང་བ་ནང་བཞིན་ཅིག། ཏེ་ནེ་པ་སྒྱུ་མའི་འཕྲུལ་ཏེ་མ་ནེ་ང་ཏང་མ་ནེ་བྱུང་བ་ནང་བཞིན་གྱི་ཏེ་ནེ་ལྷའི་བུ་མོ་དང་པ་ཏེ་གཉིས་སུ་མེད་ཀྱག་ཟེར་ནོག། ད་ལྷའི་བུ་མོ་ཙོགས་ནང་བཞིན་ཅིག་ཡོད་ཀྱག། ཡོད་པ་སང་ཏེ་ནེ་འོ་ཟུག་ཞིག་ཏེ་ནེ་ད་སེ་ལྷ་མོ་དང་པོ་ཏེ་ཟུག་ཞིག་འཁྲུངས་པ་སང་མིང་ཡང་ཏེ་ནེ་སྒྱུ་འཕྲུལ་ཆེན་མོ། ད་ཁ་ཅིག་གི་ཏེ་ནེ་ལྷ་མོ་སྒྱུ་འཕྲུལ་མ་ཏེ་ནེ་ཁ་ཅིག་གི་ཡུམ་སྒྱུ་མ་ལྷ་མཛེས་ཞུས་ཏེ་ཏེ་ཟུག་པ་གྲགས་ཀྱག་ཞུ་ནོག། འོ་ད་བདེན་པའི་ཏེ་ནེ་སྔར་ལ་ཏེ་ནེ་མཚན་མཁན་ནི་མོལ་མཁན་ནང་བཞིན་ཅིག་ཏེ་ནེ་ང་ཏང་ཏེ་ལུང་བསྟན་ཡོད་མཁན་ཅིག་ཡང་ཅིག་ཏེ་ནེ་ཉེ་རང་ང་ཏེ་ནེ་སྐྱེས་བུ་ཆེན་པོ་ཞིག་མ་ནེ་ཧ་ལས་ཤེས་སི་ཏེ་ནེ་སྐྱེས་བུ་ཆེན་པོ་ཞིག་ལྟམས་ཟིན། འོ་ད་ཏེ་སྐྱེས་བུ་ཆེན་པོའི་ཏེ་ནེ་མཚན་བཟང་གི་ཏེ་ནེ་མ་ནེ་ད་ཁོང་ནེ་མཚན་བཟང་པོ་30་མ་ནེ་མཚན་བཟང་པོ་པ་ཧ་ལས་ཤེས་སི་མཚན་བཟང་པོ་ཁོང་ལ་བརྒྱན་ཏེ་ཡོད་པ་སང་ཏེ་ནེ་ཁོང་བརྗིད་ཆགས་པ་པ་ཏེ་ནེ་མ་ནེ་ང་ཏང་ཟེར་ན་ཉམས་དགའ་བ། ཏེ་ནེ་རྒྱལ་སྲིད་ཁོང་གལ་ཏེ་རྒྱལ་སྲིད་ཀ་སྐྱོང་ན་འཁོར་ལོ་སྒྱུར་བའི་རྒྱལ་པོ་དང་འོ་ད་ཏེ་ནེ་རབ་ཏུ་བྱུང་ན་སངས་རྒྱས་སུ་སངས་རྒྱས་བཅོམ་ལྡན་འདས་ལ་འགྱུར་ཡིན་ཟེར་ཏེ་ཏེ་ནེ་སངས་རྒྱས་བཅོམ་ལྡན་འདས་ནི་ཏེ་ནེ་ང་ཏང་རིགས་རུས་འོ་ཏེ་ནེ་ང་ཏང་ཕུན་སུམ་ཚོགས་པ་ཏེ་ནེ་རྒྱལ་པོ་ཟས་གཙང་སྲས་མ་ལྟམས་ཏེ་མོལ་ལ་ནོག། ད་དག་ས་ང་ཏང་གཞོན་ནུ་དོན་གྲུབ་པོ་ཏེ་ནེ་བདེན་པའི་ད་བཅོམ་ལྡན་འདས་ཁོང་ལ་བཅོམ་ལྡན་འདས་སང་ཞུ་ཅེས་སུ་ནོག། ང་ཏང་ཞུ་ཡ་ནོག་ལེ། ཏེ་ནེ་ཁོང་ཏེ་ནེ་རིགས་ཕུན་སུམ་ཚོགས་པ་ཏེ་ནེ་རྒྱལ་པོ་ཟས་གཙང་རྒྱལ་པོ་ ཟས་གཙང་མ་དང་ཏེ་ནེ་ཡུམ་སྒྱུ་མ་ལྷ་མཛེས་གཉིས་ལ་འཁྲུངས་པ་སང་ཏེ་བོ་ཁོང་ནི་རིགས་ཨིན་ཞུ་ནོག། འོ་ད་ཏེ་ནེ་ལྔ་པ་བོ་ཏེ་ནེ་བདེན་པ་ཡུམ་ཨིན་ནོག་ཧ་ལ། ད་ཡུམ་བོ་ཏེ་ནེ་ང་ཏང་ཡུམ་སྒྱུ་མ་ལྷ་མཛེས་ནི་ཏེ་ནེ་ང་ཏང་ཅི་ཟེར་ནོག་ཟེར་ན་ཡུམ་སྒྱུ་མ་ལྷ་ཁོང་ནི་ཡུམ་མཛད་དགོས་པ་ད་གཞོན་ནུ་དོན་གྲུབ་ཀྱི་ཡུམ་མཛད་ཅེས་སི་ནུས་པ་ཡོད་པ་སང་ཏེ་བོ་ཁོང་གཞོན་ནུ་དོན་གྲུབ་ཀྱི་ཡུམ་མཛད་ཅེས་སི་ནུས་པ་ཡོད་ཀྱག། ཏེ་ནེ་གཞོན་ནུ་དོན་གྲུབ་པ་ཏེ་ནེ་ཁོང་ན་གཏམ་བཤད་ཏེ་ཟུག་ཏེ་ནེ་མ་ང་ཏང་ཚོགས་བསོད་ནམས་མང་པོ་རྫོགས་ཀ་ནེ་ཏེ་ནེ་ཡུམ་ཧ་ལ་ཏེ་ནེ་སྐྱེད་ཡུམ་ཟེར་ནོག། སྐྱེད་པའི་ཡུམ་ཡ་ནི་འཁྲུངས་ཨ་མ་ལེ་ཞུ་ནོག་ང་ཏང་མ་ཡུམ། མ་ཡུམ་ཨིན་པ་སང་འོ་ཏེ་གཟིགས་ཚུལ་ནི་ཏེ་ནེ་ང་ཏང་ང་ལ་ཞུ་བ་ནང་བཞིན་ཅིག་ཏེ་ནེ་པ་ཡུམ་སྒྱུ་མ་ལྷ་མཛེས་ཟེར་ན་ཏེ་ནེ་ལེགས་པའི་ཁྱད་ཆོས་ཟེར་ནོག། ཏེ་ནེ་ཧ་ལས་ཤེས་སི་ད་པ་ཁྱད་ཆོས་བཟང་པོ་ཀུན་ཏེ་ནེ་ང་ཏང་འཛོམས་ཏེ་ཡོད་པ། འོ་ད་ཏེ་བོའི་བྱས་ཏེ་ཏེ་ནེ་ཁོང་ལ་ཡུམ་གྱི་མཆོག་མོལ་ཏེ་ད་ཡུམ་ཚང་མའི་ནང་ནེ་མཆོག་ཏུ་གྱུར་བ་ཏེ་ནེ་ལྷ་མོ་སྒྱུ་འཕྲུལ་མ་ཞུས་ཏེ་ཏེ་ནེ་ལྷ་མོ་སྒྱུ་འཕྲུལ་མ་ཨི་ཟུག་ག་གཟིགས་ས་མཛད་ཀྱག། འོ་ད་འོ་ཡི་ཚང་ཀ་ཏེ་ནེ་ང་ཏང་གཟིགས་པ་ལྔ་ཨིན་ནོག། ཏེ་ནེ་ང་ཏང་དང་པོ་དུས་ལ་གཟིགས་པ། གཉིས་པ་ཡུལ་ལ་གཟིགས་པ། ཏེ་ནེ་གསུམ་པ་རིགས་ལ་གཟིགས་པ། བཞི་པ་ཏེ་ནེ་ང་ཏང་རུས་ལ་གཟིགས་པ། ལྔ་པ་ཏེ་ནེ་ཡུམ་ལ་གཟིགས་པ་ཞུ་ནོག། འོ་ད་ཨི་བོ་ཏེ་ནེ་ང་ཏང་དག་ས་ང་ཏང་གཟིགས་པ་ལྔ་བོའང་གཟིགས་ཚུལ་བོའང་ཏེ་ནེ་བདེན་པ་ད་གཙོ་ཙོགས་པོ་ཆགས་པའི་གཞི་བཟུང་ས་གཅིག་ནི་ཏེ་ནེ་ངས་དག་ས་ཏེ་ནེ་དཔལ་མཉམ་མེད་འབྲི་གུང་པ་ཆེན་པོ་རྫོགས་པའི་སངས་རྒྱས་ཏེ་ནེ་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་ཏེ་ནེ་སྟོན་པ་ཐུགས་རྗེ་ཅན་ནི་ཏེ་ནེ་པ་ཅི་ག་ཡོད་ཀྱག་ད་མཛད་པ་རྣམ་ཐར་ཀ་བ་ཏེ་ནེ་ཡང་ངེས་ཤེས་གཟིགས་ཟེར་ན་ཆོས་ཀྱི་འཁོར་ལོ་ལེགས་པར་གཏན་ལ་ཕབ་པ་ཐེག་པ་ཆེན་པོའི་ཚུལ་ཞུས་ཏེ་ཧ་ལ་ལེ། ཅིག་ཏེ་ནེ་འབྲི་གུང་སྐྱོབ་པ་འཇིག་རྟེན་གསུམ་གྱི་མགོན་པོའི་མཛད་ཀ་ནེ་ཏེ་ནེ་དག་ས་སྟོན་པ་ཐུགས་རྗེ་ཅན་ནི་མཛད་རྣམ་རྒྱས་པ་ཅིག་ཡོད་དེ་ནོག། ཏེ་ནེ་གཉིས་པ་བོ་ནི་ཏེ་ནེ་དག་ས་ང་ཏང་མདོ་རྒྱ་ཆེར་རོལ་བ་ཞུ་ནོག་པ། མདོ་རྒྱ་ཆེར་རོལ་བ་ཞུ་ཁན་བོ་ཏེ་ནེ་ལ་ལི་ཏ་ཏེ་ནེ་བི་སྟ་ར་ཞུས་ཏེ་ལ་ལི་ཏ་བི་སྟ་ར་ཞུ་ཁན་བོ་ཏེ་ནེ་མདོ་རྒྱ་ཆེར་རོལ་བ་ནོག། ཀ་བོ་ཏེ་ན་ཏེ་ནེ་སངས་རྒྱས་སི་བསྟན་པ་དང་མཛད་པ་རྣམ་ཐར་ཚང་མ་ད་ཏེ་ནང་ནང་མཉམ་ཙ་པིག་ཙ་པིག་ཅིག་ད་མ་ནེ་ཡུ་ཟུ་བ་མིན་ཀ་ད་མ་ནེ་ཆོས་ཀྱི་འཁོར་ལོ་གཏན་ལ་ཕབ་པ། ཏེ་ནེ་ང་ཏང་ཐེག་པ་ཆེན་པོའི་ཚུལ་བོའང་མ་ཆགས་པའི་མ་ནེ་པ་རྒྱས་པ་དང་མ་ནེ་ཟབ་ཟབ་ཡོད་དེ་ནོག། ཏེ་ནེ་ད་མདོ་རྒྱ་ཆེར་རོལ་བ་ད་ཁོ་ཞུ་དགོས་མེད་དོ་ཚང་མ་མཁྱེན་ན་ནོག། ཅི་ཟེར་ན་ང་ཏང་བཀའ་འགྱུར་རི་ན་བཞུགས་ཏེ་ནོག། ཏེ་ནེ་ཏེ་ནང་ནང་ཙ་པིག་ཙ་པིག་ཆུང་ཁོ་རང་མཛད་སྟོན་པའི་མཛད་རྣམ་མི་སྐོར་ཙ་པིག་ཡོད་དེ་ནོག། ཏེ་ནེ་ཏེའོ་གཞི་ཡ་ཛག་ཏེ་དང་ཏེ་ནེ་ང་ཏང་ཇོ་ནང་ཏཱ་ར་ནཱ་ཐའི་ཏེ་ནེ་ང་ཏང་ཡང་སྟོན་པ་ཐུགས་རྗེ་ཅན་ནི་ཏེ་ནེ་ང་ཏང་མཛད་རྣམ་ཡོད་དེ་ནོག། སྟོན་པའི་རྣམ་ཐར་ཡོད་དེ་ནོག། འོ་ཏེ་གསུམ་དང་འོ་ད་ཏེ་ནེ་ཡང་བཞི་པའི་ཀ་ཏེ་ནེ་ང་ཏང་ཆོས་འབྱུང་ཀུན་བཏུས་པདྨ་དཀར་པོ་ཞུ་ཁན་ཅིག་ཡོད་ཀྱག་ནོག། ཏེའོ་ཏེ་ནེ་སྟིང་ནེ་ཡང་ང་ཏང་དག་ས་ད་མཚན་བོ་ང་བརྗེད་དེ་མི་རག། དག་ས་ངས་ཏེ་བླ་མ་ཞིག་གི་མཛད་ཁན་ཅིག་ཨིན་ནོག། དག་ས་པོ་ཏེ་བླ་མ་ཞིག་གི་མཛད་ཁན་ཅིག་ཨིན་ནོག། ཏེའོ་དང་ཏེ་ནེ་བཞི་པ་བོའི་ཀ་ཏེ་ནེ་ང་ཏང་ལྔ་པ་བོའི་ཀ་ཏེ་ནེ་ང་ཏང་དག་ས་དྭགས་པོ་ཆོས་འབྱུང་ཧ་ལ་ལེ། དྭགས་པོ་རིན་པོ་ཆེ་ཏེ་ནེ་ང་ཏང་ཆོས་འབྱུང་ཆེན་མོ་ཡོད་དེ་ནོག། ཏེ་ཆོས་འབྱུང་ཆེན་མོའི་ནང་ནེ་ཏེ་ནེ་བདེན་པ་ད་དག་ས་ཏེའོ་ཏེ་དྭགས་པོ་ཆོས་འབྱུང་ཨིན་ན་ཏེའོ་གསུང་ང་མཛད་དེ་འདུག། ཀའོ་དྭགས་པོ་ཆོས་འབྱུང་ཨིན་ན་ང་ཏང་སྟོན་པ་ཐུགས་རྗེ་ཅན་ནི་མཛད་རྣམ་ཏེ་ནེ་ང་ཏང་ཐེ་ར་ཝ་དའི་ལུགས་སྲོལ་ཧ་ལ་ལེ། ཏེ་ནེ་ང་ཏང་ཐེག་པ་ཆེན་པོའི་ལུགས་སྲོལ། ཏེ་ནེ་ང་ཏང་གསང་སྔགས་རྡོ་རྗེ་ཐེག་པའི་ལུགས་སྲོལ་ཙོགས་པོ་གསུམ་འདུག་ཧ་ལ་ལེ། ད་ཏེ་བོའི་ནང་ཏེ་ནེ་དག་ས་ང་ཏང་ཐེག་པ་ཆེན་པོའི་གསུང་ཚུལ་བོའི་ནང་ཏེ་ནེ་ང་ཏང་སྟོན་པ་རྫོགས་པའི་སངས་རྒྱས་བཅོམ་ལྡན་འདས་བསྐལ་ཆེན་གྲངས་མེད་དེ་སྔོན་ནེ་སྔོན་མ་སངས་རྒྱས་ཚར་ཏེ་ཡོད་ཀྱག། ཏེ་ནེ་ང་ཏང་འཛམ་བུ་གླིང་ང་ཕེབས་ཤེས་པོ་ཏེ་ནེ་ང་ཏང་འི་འགྲོ་བ་སེམས་ཅན་ཚང་མ་ལ་ཏེ་ནེ་ཡང་མིའི་གཟུགས་སུ་ཕེབས་ཤེས་སི་ཚུལ་སྟན་ན་མཛད་དེ་ཏེ་ཟུག་ཕེབས་ཀྱག་ཞུ་ཅེས་མ་གཏོགས་སྟོན་པ་སངས་རྒྱས་བཅོམ་ལྡན་འདས་སངས་རྒྱས་ཤེས་དང་ཏེ་ནེ་སྐུ་བལྟམས་པ་དང་ཏེ་ནེ་ཏེའོ་མཛད་དགོས་མེད་ཀྱག་པ། ཨིན་ནའང་ཚུལ་བཟུང་སྟེ་ཚུལ་སྟན་ན་མཛད་ཅེས་སི་ཕིའ་ཏེ་ཟུག་སྐྱོད་དེ་ནོག་ཞུ་ཁན་ཅིག་དང་ཏེ་ནེ་ང་ཏང་ཐེ་ར་ཝ་དའི་ལུགས་སྲོལ་ཏེ་ནེ་བདེན་པ་སྟོན་པ་ཐུབ་པའི་དབང་པོ་ཁོ་རང་ཚེ་གཅིག་གི་ནང་ལུས་གཅིག་ག་སངས་རྒྱས་ཁན་མ་གཏོགས་ང་ལ་སངས་རྒྱས་ཏེ་མ་ནོག་ཞུ་ཁན་ནི་ཏེ་ནེ་ང་ཏང་ཏེ་ཞིག་ཞུ་འ་ནོག། འོ་ད་ཏེ་ནེ་ང་ཏང་ཐེག་པ་ཆེན་པོའི་ལུགས་ལ་ནི་ད་ལྟ་ཏེས་ཀྱང་ཏེ་ནེ་ལྷག་ག་ཏེ་ནེ་བདེན་པ་ད་དག་ས་ཐེག་པ་ཆེན་པོ་དང་བཟོ་སྟེ་ཏེ་ནེ་བསྐལ་ཆེན་གྲངས་མེད་གསུམ་མི་སྔོན་ལ་ཏེ་ནེ་བདེན་པའི་ཏེ་ནེ་རྡོ་རྗེ་འཆང་ཆེན་པོའི་སྐུར་མངའ་བརྙེས་ཏེ་ནོག་ཞུ་ཁན་དང་ད་དུ་མ་མང་པོ་ཞིག་ཡོད་ཀྱག། ད་ཏེའོ་ང་ཏང་འི་ཀ་མ་ཏེ་ནེ་འུ་ཐོམ་སྐྱོད་ཅེས་ནོག། ད་ཀ་ཟུག་ཞིག་ནང་ཡུ་ངེ་ཏེ་ནེ་དུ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 ་ཅིག་ཏེ་ནེ་ཙ་པིག་ཞིག་ཐུགས་ལ་ཏེ་ནེ་མཁྱེན་ཅེས་ཙོགས་ཧ་གོ་ཅེས་ཙོགས་ཤིག་ངས་ཕྱག་དཔེ་གུན་ནེ་ཆུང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 ་ཏེ་ནེ་ཕྱོགས་སྒྲིག་ཅོས་ཏེ་ཞུས་ཏེ་ཨིན། ད་ཐུགས་ཕན་གསོ་བའི་རེ་བ་ཨིན། ཇུ་ལེ། ད་ཏེ་ནེ་ང་ཏང་ཐོ་རེ་ཅི་ཡོད་ཀྱག་ཟེར་ན་ཏེ་ནེ་བདེན་པའི་ད་སྟོན་པ་ཐུགས་རྗེ་ཅན་ཏེ་ནེ་དག་ས་ལྷའི་ ཡུལ་ད་དགའ་ལྡན་ལྷ་ནས་ཏེ་ནེ་ད་གླང་ཆེན་ཏེ་ནེ་ང་ཏང་ཐལ་དཀར་གླང་པོ་ཆེ་ཏེ་ནེ་ཐལ་སྐྱ་བུམ་དཀར་པོ་ཙོགས་ཤིག་ཏེ་ནེ་མཆེ་བ་དྲུག་ལྡན་གྱི་ཏེ་ནེ་གཟུགས་སུ་ཕེབས་ཏེ་ཏེ་ནེ་ཡུམ་མ་ད་ཐིམ་མཁན་བོ་ཏེ་བོ་ང་ཏང་ཐོ་རེ་ཞུ་ཅེས་ཨིན་ནོག། དེ་རིང་ཨི་ཙམ་ཞིག་ཨིན། ཇུ་ལེ། ཏེ་ནེ་ཐུགས་རྗེ་ཆེ།